హాయ్ ఫ్రెండ్స్ అందరికీ వెల్కమ్ బ్యాక్ టు మై ఛానల్. ఫ్రెండ్స్ ఈరోజు మనం ఎక్కడో నాకు తెలుసా, సో చాలా వరకు మీరైతే అడిగారు అనమాట. సో ఇక్కడ వీడియో చేయమని చెప్పి. అండ్ ఇంకోటి ఏంటంటే యాక్చువల్లీ నేను ఇక్కడికి 2 times ఆల్రెడీ వచ్చాను గైస్, ఓకేనా. సో ఎక్కడ ఉన్నామంటే TANZ AQUATICS అయితే ఉన్నామన్నమాట. సో ఈసారి ఏంటంటే హ్యూజ్ క్వాంటిటీలో స్టాక్ అయితే ఉందన్నమాట. అండ్ అది కూడా ఓన్లీ హ్యాండ్ పిక్ మాత్రమే తీసుకొచ్చారు. వీళ్ళు డైరెక్ట్గా వెళ్ళి హ్యాండ్ పిక్ మాత్రమే తీసుకొచ్చారు. అండ్ ఈ యొక్క ఫామ్ ఓనర్ వచ్చేసరికి టన్సిమ్ బ్రదర్, మనకి ఎంతగానో తెలిసిన ఒక బ్రదర్ అనమాట. సో బ్రదర్కి హాయ్ కూడా చెప్పేద్దాం. హాయ్ బ్రో. ಹಾಯ್, ಹವ್ ಯು ಬ್ರೋ? ಆಫ್ಟರ್ ಲಾಂಗ್ ಟೈಮ್. ಯಾ ಐ ಆಮ್ ಗುಡ್ ಬ್ರೋ. ಈಗೇನಂದರೆ ನಿಮ್ಗೆ ತೆಲುಗು ಬರಲ್ಲ, ಸೊ ದಟ್ ನೀವು ಹಿಂಗೆ ಕನ್ನಡದಲ್ಲೇ ಹೇಳಿ, ನಾನು ಅವ್ರಿಗೆ ట్రాన్స్లేట్ ಮಾಡ್ಕೊಂಬಿಡ್ತೀನಿ తెలుగులో, ఓకేనా. సో ఇంతే గైస్, వాళ్ళు ఏం చెప్తారో అది మీకు నేను తెలుగులో చెప్తాను, ఓకేనా. సో మీరు అర్థం చేసుకోండి. సో చాలా ఈజీగా ఉంటుంది, ఇంక కష్టం కూడా ఉండదన్నమాట. ಸೊ ಬ್ರೋ ಈಗ ಹೇಳಿ ಈ ಫಾರ್ಮ್ ಬಗ್ಗೆ ಇನ್ನೊಂದು ಸತಿ ಹೇಳಿ. ಆ್ಯಂಡ್ ಎಷ್ಟು ವರ್ಷದಿಂದ ಮಾಡ್ತಾ ಇದ್ದೀರಾ, ಆ್ಯಂಡ್ ಇನ್ನೊಂದು ಏನಂದರೆ ಇವಾಗ ಸ್ಟಾಕ್ ಇದೆ, ಆ್ಯಂಡ್ ಸ್ಟಾರ್ಟಿಂಗ್ ರೇಂಜ್ ಟು ಎಂಡಿಂಗ್ ರೇಂಜ್ ಇದು ಮಾತ್ರ. ಇವಾಗ ನಾವು ಬನ್ನಿ ಶಿಫ್ಟ್ ಆಗಿದ್ದೀವಿ, ನೀವು ನೋಡ್ಬೋದು. ಮೊದಲು ವಿಡಿಯೋ ಇತ್ತು ನಮ್ಮ ಮನೆಯಲ್ಲಿ, ಇವಾಗ ನಮ್ಮ ಶಾಪ್ ಹಾಕಿದ್ದೀವಿ. ಮೇಕರಿ ಸರ್ಕಲ್ ಶೆಲ್ ಪೆಟ್ರೋಲ್ ಬಂಕ್ ರೋಡ್ ಬಂದರೆ ಗ್ಯಾರೇಜ್ ಅಪೋಸಿಟೇ ನಮ್ಮ ಶಾಪ್ ಇರೋದು. ಇಲ್ಲಾಂದರೆ ನೀವು ಗೂಗಲಲ್ಲಿ ಬರೀ TANZ AQUATICS ಹಾಕಿದ್ರೆ ಬಂದುಬಿಡುತ್ತೆ. ಇದು ನಾವು ರೀಸೆಂಟ್ಲಿ ಥೈಲ್ಯಾಂಡ್ ಹೋಗಿದ್ವಿ, ಲಾಸ್ಟ್ ವೀಕ್ ಸ್ಟಾಕ್ ಬಂದಿರೋದು. ಥೈಲ್ಯಾಂಡಿಂದ ಎಲ್ಲ ಸೆಲೆಕ್ಟ್ ಮಾಡಿ ತೊಗೊಂಡು ಬಂದಿರೋದು ಸ್ಟಾಕ್ ಇದು, ಎಲ್ಲ ಹ್ಯಾಂಡ್ ಪಿಕ್ ಸ್ಟಾಕು. ಇವಾಗ ಸ್ಟಾರ್ಟಿಂಗ್ ಪ್ರೈಸ್ 3000ವರೆಗೂ 10,000ವರೆಗೂ ಇದೆ. ಸ್ವಲ್ಪ ಫಿಶಸ್ ಆಲ್ರೆಡಿ ಸೇಲ್ ಆಗಿದೆ, ನೀವು ನೋಡ್ಬೋದು ಹೆಂಗಿದೆ. ಇದು ನಾವು ಬಿಸ್ನೆಸ್ಸಿಂದ ಆಲ್ಮೋಸ್ಟ್ 5 yearsಯಿಂದ ಇದ್ದೀವಿ. ನಿತಿ ಬ್ರೋ ಆಲ್ರೆಡಿ ನಮ್ಮದು ವೀಡಿಯೋ 2 years 3 years ಬಿಫೋರೇ ಮಾಡಿದ್ದಾರೆ, ನೀವು ಹಳೆ ವೀಡಿಯೋನ ಹೋಗಿ ನೋಡ್ಬೋದು. సో ఫ్రెండ్స్ వాళ్ళు ఏం చెప్పారంటే గైస్, వాళ్ళ ఇంట్లో ఇంతకుముందు అయితే ఇంట్లో ఉండింది కదా, సో ఇప్పుడైతే చేంజ్ అయిపోయింది అనమాట. వెళ్ళి ఓన్గా అయితే ఒక షాప్ అయితే పెట్టుకున్నారు. సో చూస్తున్నారు కదా ఎంత విశాలంగా ఉందో, షాప్ అయితే ఓన్గా పెట్టేసుకున్నారు అనమాట. అండ్ దీని యొక్క ಲೊಕೇಶನ್ ಕೂಡ ನಾನು ಕಿಂದ అయితే ಪಿಂಗ್ చేస్తాను ಬ್ರೋ. ಇವಾಗ ನಾರ್ಮಲಾಗಿ ನೀವು ಇವಾಗ ಅಡ್ರೆಸ್ ಹೇಳಿದ್ರಿ, ನಾರ್ಮಲಾಗಿ ಬ್ಯಾಂಗ್ಳೂರಲ್ಲಿ ಅವ್ರಿಗೆ ಗೊತ್ತಾಗ್ಬಿಡುತ್ತೆ. ಸೊ ಔಟ್ ಆಫ್ ಈ ಆಂಧ್ರ ಪ್ರದೇಶ್ ತೆಲಂಗಾಣ, ಸೊ ಇಂಥವ್ರಿಗೆ ಟ್ರಾನ್ಸ್ಪೋರ್ಟ್ ಹೆಂಗಿರುತ್ತೆ, ಸೊ ಏನೇನು ಪ್ರೊಸೀಜರು? ಆಂಧ್ರ ಪ್ರದೇಶ್ ತೆಲಂಗಾಣ ಎಲ್ಲ ಟ್ರಾನ್ಸ್ಪೋರ್ಟ್ ಇರುತ್ತೆ. ಫಾರ್ ಎಕ್ಸಾಂಪಲ್ ನಿಮಗೆ ರೈಲ್ವೆ ಸ್ಟೇಷನ್ ಬೇಕಂದರೆ ಟ್ರೈನಿಂದ ಬರುತ್ತೆ, ಇಲ್ಲಾಂದರೆ ಟ್ರಾವೆಲ್ಸಿಂದ ಅಂದರೆ ನ್ಯಾಷನಲ್ ಟ್ರಾವೆಲ್ಸ್ ಇದೆ, SRD ಟ್ರಾವೆಲ್ಸ್ ಇದೆ, ತುಂಬ ಟ್ರಾನ್ಸ್ಪೋರ್ಟ್ ಫೆಸಿಲಿಟೀಸ್ ಇದೆ. ನಿಮಗೆ ಕಸ್ಟಮರ್ಸ್ ಯಾವುದು ಈಸಿ ಆಗುತ್ತೆ ಪಿಕಪ್ ಮಾಡೋಕ್ಕೆ, ನಾವು ಅದು ಮಾಡಿಕೊಡ್ತೀವಿ. ಟ್ರಾನ್ಸ್ಪೋರ್ಟೇಷನು ಅಷ್ಟು ದುಡ್ಡಿಲ್ಲ. ಟ್ರೈನಲ್ಲಿ ನಿಮಗೆ 400 ಆಗುತ್ತೆ, ಇದರಲ್ಲಿ ನಿಮಗೆ ಬಸ್ಸಲ್ಲಿ 500-700 ಆಗುತ್ತೆ ಅಷ್ಟೇ. ಡಿಪೆಂಡ್ಸ್ ಡ್ರೈವರ್ ಎಷ್ಟು ತೊಗೊಳ್ತಾರೆ ಅಷ್ಟು ನಾವು ಹೇಳ್ಬಿಡ್ತೀವಿ, ಅದು ట్రాన్స్పోర్టేషన్ అడిషనల్ ఆగుతుంది. ప్లస్ ఏంటంటే గైస్, యాక్చువల్లీ బెంగళూరు వాళ్ళకి అయితే మాత్రం వచ్చి డైరెక్ట్గా అయితే కొనుక్కోవచ్చు. అదే బెస్ట్ కదా బ్రో. జస్ట్ ఇఫ్ ಯಾರಾದರೂ ಬ್ಯಾಂಗ್ಳೂರಲ್ಲಿ ಇದ್ದರೆ ಅವರು ಡೈರೆಕ್ಟಾಗಿ ಬಂದು ನೋಡಿ ತೊಗೊಳೋದು ಬೆಸ್ಟ್ ಅಂತೀರಾ? ಅವ್ರು ಡೈರೆಕ್ಟ್ ಬಂದು ತೊಗೊಳ್ಬೋದು, ಇಲ್ಲಾಂದರೆ ವೀಡಿಯೋ ಬೇಕಂದರೆ ವೀಡಿಯೋನೇ ಕಳಿಸ್ತಾರೆ. ಸ್ವಲ್ಪ ಬರೋಕ್ಕಾಗಲ್ಲ ಅಂದ್ರೂ ಪೋರ್ಟರಿಂದ ಕಳಿಸ್ಬೋದು, ಇಲ್ಲಾಂದರೆ ರ್ಯಾಪಿಡ್ ಆರಾಮಾಗಿ ಕಳಿಸ್ಬೋದು. సో గైస్ ఏం చెప్పారంటే, ఆంధ్రప్రదేశ్ తెలంగాణ ఉన్న వాళ్ళకైతే నార్మల్గా ట్రావెల్స్ ఉన్నాయంట, లేదంటే ట్రైన్స్ ఉన్నాయంట. యాజ్ నేను పంపిస్తాను కదా మీకు, సో సేమ్ మెథడ్లో బ్రో అయితే పంపిస్తారు. ప్యాకింగ్ కూడా పక్కాగా ఉంటుంది గైస్. సో నాకు దగ్గర 4 years 3 years నుంచి బాగా తెలుసు అనమాట. సో మంచి జెన్యూన్ సెల్లరే. బట్ ఏంటంటే మన ఆయన దగ్గర క్వాలిటీ అనేది చాలా ఎక్స్ట్రీమ్ లెవెల్లో క్వాలిటీ అయితే ఉంటుంది అనమాట. సో అందుకే నేను కూడా యాక్చువల్లీ వీడియో కోసం ఒక 10 days నుంచి అయితే అడుగుతూనే ఉన్నాను బ్రదర్ని, వీడియో కావాలని చెప్పి. బట్ బ్రదర్ అయితే థాయిలాండ్కి వెళ్ళారు, వెకేషన్ లాగా వెళ్ళారనమాట. వెళ్ళినప్పుడు మొత్తం అన్నీ కూడా హ్యాండ్ పిక్ చేసి తీసుకొచ్చారు అనమాట. సో ఇప్పుడు మనం ఒక్కొక్కటే చూద్దాం ఎలా ఉంది క్వాలిటీ ఏంటి. అండ్ ఇంకోటి ఏంటంటే గైస్, ఇప్పుడు ప్రతి ఫిష్ యొక్క వీడియో ప్రైస్ నేను చెప్పలేకపోవచ్చు, బట్ మీరు కింద నెంబర్ అయితే ఇస్తాను. సో డిస్క్రిప్షన్లో కాల్ చేయండి, కాల్ చేసి మీరు ఒక స్క్రీన్ షాట్ పంపిస్తే ప్రైస్ అనేది మీకు చెప్పేస్తారు అనమాట, ఓకేనా. సో ఇది అనమాట. సో నేను ట్రై చేస్తాను ప్రైజెస్ చెప్పడానికి, ఒక బ్యాచ్ ఎంత ఉండొచ్చు ఏంటి అని చెప్పి. సో వాళ్ళు చెప్తారు ఒక 2000 నుంచి 3000 అంటే 3000 నుంచి 4000, 4000 నుంచి 5000 అట్లా అని చెప్పి ఆ మధ్యలో రావచ్చు అని చెప్తారు, ఓకేనా. సో దాన్ని బట్టి మీకు నచ్చిన ఫిష్ని స్క్రీన్ షాట్ చేసి సెలెక్ట్ చేసుకోండి. అండ్ ఈ వీడియో వచ్చేసరికి మోస్ట్ అవైటెడ్ వీడియో గైస్. సో ఏమాత్రం లేట్ చేయకుండా వీడియోలోకి వెళ్ళిపోతాం. ప్లీజ్ ఎవరన్నా మన వీడియోని చూస్తుంటే ఫస్ట్ మన వీడియోని లైక్ చేసిన తర్వాత చూడండి, అండ్ మన ఛానల్ కూడా సబ్స్క్రైబ్ చేసుకోండి. ఇలాంటి ఒక ఫిష్ కంటెంట్, పెట్ కంటెంట్ కోసం మన ఛానల్ ఎప్పుడు ఫాలో అవుతుంది. సో ఏమాత్రం లేట్ చేయకుండా లెట్స్ గెట్ ಇಂಟು ದ ವಿಡಿಯೋ. ಬ್ರೋ ಬನ್ನಿ ಬ್ರೋ, ಫಸ್ಟ್ ನಾವು ಎಲ್ಲಿಂದ ಸ್ಟಾರ್ಟ್ ಮಾಡೋಣ ಅಂದರೆ ಈ ಟ್ರಾಫೀಸಿಂದನೇ ಸ್ಟಾರ್ಟ್ ಮಾಡೋಣ. ಇಲ್ಲಿ ನೋಡಿದೆ ಫಸ್ಟ್ ಆ್ಯಕ್ಚುಲಿ ನಾನು ಲಾಸ್ಟ್ ಟೈಮ್ ಬಂದಾಗ ಒಂದು 2-3 ಏನೋ ಇತ್ತು, ಬಟ್ ಈಗ ಒಂದು ಸ್ವಲ್ಪ ಜಾಸ್ತಿ ಆಗಿದೆ. ಇದ್ರ ಬಗ್ಗೆ ಹೇಳಿ ಆ್ಯಂಡ್ ಏನು ಹೆಂಗೆ ಅಂತ ನಮ್ಗೆ ಇದ್ರ ಬಗ್ಗೆ ಎಲ್ಲ ವಿವರಿಸಿ ಬ್ರೋ. ಎಲ್ಲೆಲ್ಲಿ ಗೆದ್ದಿರೋದು, ಹೆಂಗೆ ಯಾವ್ಯಾವ ಕಾಂಪಿಟೇಷನಲ್ಲಿ? ಇದು 2 ಟ್ರಾಫಿ ಬನ್ನಿ ನಾವು ಕೋಲ್ಕತ್ತಾ ಹೋಗಿದ್ವಿ ಲಾಸ್ಟ್ ಇಯರ್. ಕೋಲ್ಕತ್ತಾ ಅಲ್ಲಿ ಸೆಕೆಂಡ್ ಪ್ಲೇಸ್, ಸೆಕೆಂಡ್ ರನ್ನರ್ ಅಪ್ ಝೀಜಿ, ಮತ್ತೆ ಬೆಸ್ಟ್ ಕಲರ್ಗೆ ಈ ಅವಾರ್ಡ್ ಸಿಕ್ಕಿದೆ. ನಮ್ಮ ಫಿಶ್ ಇತ್ತು, ಆ ಫಿಶ್ಗೆ ಸಿಕ್ಕಿರೋದು ಫಿಶ್ ಸೇಲ್ಗಿಲ್ಲ. ಆ ಥರ ಕ್ವಾಲಿಟಿ ಬೇಕಂದ್ರೆ ಸಿಕ್ಬಿಡುತ್ತೆ. ಬೇರೆ ಇದೆಲ್ಲ ಬನ್ನಿ ಆನ್ಲೈನ್ ಇದು ಬನ್ನಿ ಆನ್ಲೈನ್ 3C ಕಾಂಪಿಟೇಷನ್ ಇತ್ತು ಅದ್ರದ್ದು. ಮತ್ತೆ ಫಿಲಿಪೀನ್ಸ್ ಕಾಂಪಿಟೇಷನ್ ಗೆದ್ದಿದೆ. ಫಿಲಿಪೀನ್ಸ್ ಟ್ರಾಫಿ ಮನೆಯಲ್ಲಿದೆ, ಅದು ಫಿಲಿಪೀನ್ಸ್ ಅಂತ ಅವ್ರು ಇಲ್ಲಿ ಕಳಿಸಿದ್ದಾರೆ, ಅದು ಗೆದ್ದಿದೆ. ಇವಾಗ ಇದರಲ್ಲಿ ಗೆದ್ದಿರೋ ವಿನ್ನರ್ಸ್ ನಿಮ್ಮ ಹತ್ರ ಇದಾರಾ? ಇಲ್ಲ, ವಿನ್ನರ್ಸ್ ಮನೆಯಲ್ಲಿದೆ, ಅದು ಸೇಲ್ಗಿಲ್ಲ ಆಲ್ರೆಡಿ. ಅದು 50,000 ಎಲ್ಲ ಪ್ರೈಸ್ ಬಂತು. ನನಗೆ ಆ ವಿಡಿಯೋ ಒಂದ್ಸತಿ ಕಳಿಸಿ, ನಾನು ಪೋಸ್ಟ್ ಮಾಡ್ತೀನಿ, ನೋಡಿ ತೋರ್ಸೋಣ ನಮ್ಮವ್ರಿಗೆ ಹೆಂಗೆ ಏನಿರುತ್ತೆ
ಹೆಂಗಿರುತ್ತೆ ಅಂತ, ಕಾಂಪಿಟೇಷನ್ ಗೇಟ್ಸ್ ಹೆಂಗಿರುತ್ತೆ ಅಂತ ಗೊತ್ತಾಗಲ್ಲ. ಎಲ್ಲರೂ ಗೊತ್ತು, ಆಲ್ಮೋಸ್ಟ್ ಜಾಸ್ತಿ ಜನ ನೋಡಿದ್ದಾರೆ. ಸುಲ್ತಾನ್ ಅಂತ ಇದೆ ನಮ್ಮ ಇನ್ಸ್ಟಾಗ್ರಾಮ್ ಪೇಜ್, ನಾನು ನೋಡಿದ್ದೀನಿ. ನಮ್ಗೆ ವಿಡಿಯೋ ಹಾಕ್ತೀನಿ, ನೀವು ತೋರಿಸಿ. ಓಕೆ ಬ್ರೋ, ಓಕೆ ಬ್ರೋ. ಇವು ಚಿಕ್ಕದಲ್ಲ ಫಿಲಿಪಿಯನ್ಸ್ ಅಲ್ಲ ಎಲ್ಲಿ? ಇದೆಲ್ಲ ಬನ್ನಿ ಪಾರ್ಟಿಸಿಪೆಂಟ್ಸ್ ಟ್ರಾಫಿ. ಇದು ಚಿಕ್ಕದು ಫಿಲಿಪೀನ್ಸ್ ಟ್ರಾಫಿ, ಇನ್ನೂ ದೊಡ್ಡದಿದೆ. ಓಕೆ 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 ಬ್ರೋ, ಸರಿ ಓಕೆ ಬ್ರೋ. ಸೊ ಎಲ್ಲಿಂದ ಸ್ಟಾರ್ಟ್ ಮಾಡೋಣ ಬ್ರೋ? ಫ್ಲವರ್ಹೊರ್ನ್ಸಿಂದ ನಾವು. ಸೊ ಎಲ್ಲಿಂದನೇ ಸ್ಟಾರ್ಟ್ ಮಾಡೋಣ. ಇದು ಡಿಸ್ಪ್ಲೇಗೆ ಏನು ಹಾಕಿದ್ರಾ? ಇಲ್ಲಲ್ಲ, ನಿಧಾನమాట ಜಸ್ಟ್ ಡಿಸ್ಪ್ಲೇಗೆ ಆಗಿ ಏನಿದು ಊರಿಗೆ ಲಾಕ್ಡೌನ್ పెట్టుకున్నారు. ఓకే బ్రో. సో ಹೇಳಿ ఫస్టింద ఇల్లింద ಹೇಳ್ಕೊಂಡು బన్నీ ಯಾವ SRD. యాక్చువల్లీ ఫ్రెండ్స్ ఇంకోటి ఏంటంటే అన్నీ కూడా మనకి పెద్ద పెద్ద హామ్స్ అనమాట. ఒక్కటి కూడా నేను యాక్చువల్లీ చూస్తున్నాను ఏదైనా మంచి ఫిష్ ఉందా నేను ಕೂಡ తీసుకుందా అని చెప్పి ಅದೇ ಇಂಟೆನ್ಷನ್ వచ్చా అనమాట. ನಿಜವಾಗ್ಲೂ ಒಂದು ಇಂಟೆನ್ಷನ್ ಏನು ಬಂದಂದರೆ ನೋಡೋಣ, ನಾನೇನೋ ತೊಗೊಂಡೋಗೋಣ ಅಂದ್ಕೊಂಡು ಬಂದಿದ್ದೆ, సరేనా. బట్ నోడదు ఎలా దొడదొడదు ఎలా 3000 అబో అయితే ఉందన్నమాట. సో ఒకసారి చూద్దానండి క్వాలిటీ, మనకి ఎక్కడ క్వాలిటీ ఉంటుందో అక్కడ ప్రైస్ అయితే ఎక్కువ ఉంటుంది అనమాట. ఎప్పుడైతే గైస్ మనకి ఎవరైతే చీప్ అండ్ బెస్ట్ అంటారు కదా, సో చీప్ ఉంటే అది బెస్ట్ అవ్వదు అనమాట. దట్స్ నో, యాక్చువల్లీ అది అవ్వనే అవ్వదు. మనకి మంచి క్వాలిటీ మంచి ప్రైస్ ఉంటుంది, ఓకేనా. సో అప్పుడే మనం ఎంత పెడితే అంత క్వాలిటీ అయితే వస్తుంది మనకి. సో స్టార్ట్ చేద్దాం ಬ್ರೋ. ಹೇಳಿ ಬ್ರೋ, ಇಲ್ಲಿಂದ ಹೇಳಿ. ಈ ರ್ಯಾಕ್ ಎಲ್ಲ ಬಂದು ನಿಮಗೆ 3000 ರೂಪೀಸ್ ಈಚ್ ಪೀಸ್ ಇರುತ್ತೆ ಬ್ರೋ. ಈ ರ್ಯಾಕಿಂದ ನಿಮಗೆ ಯಾವುದಾದ್ರೂ ಫಿಶ್ ತೊಗೊಳ್ಳಿ ನೀವು 3000 ರೂಪೀಸ್ ಇರುತ್ತೆ. ಇದು ನೋಡ್ಬೋದು ನೀವು 4 ಇಂಚ್ ಸೈಜ್ SRD ಇದು. ಈ ಟ್ಯಾಂಕಲ್ಲಿ ಹೀಟ್ರ್ ಇಲ್ಲ. ಇದು ಫಿಶಸ್ ಎಲ್ಲ ಚೆನ್ನಾಗಿದೆ, ಕ್ಲೈಮೇಟ್ ಸರಿಯಾಗಿಲ್ಲ, ಅದಕ್ಕೆ ಹೆಡ್ ಸ್ವಲ್ಪ ಡೌನ್ ಇದೆ. ಫಿಶಸ್ ನೋಡ್ಬೋದು ಎಲ್ಲ ಚೆನ್ನಾಗಿದೆ. ಇದು 4 ಇಂಚ್ ಇದೆ ಎಕ್ಸಾಕ್ಟ್. ಹೌದು, ಬ್ರೀಡಿಂಗ್ ಬೇಕಂದ್ರೆ ದೊಡ್ಡ ಸೈಜು ಇದೆ, 5 to 6 ಇಂಚು ಇದೆ, ಅದು ಇದೆ. ಹೌದು, ಇದು KML. ಹೌದು, ರೆಡ್ KML ಇದು. ಇದು SRD. ಇದು ಬನ್ನಿ ಮ್ಯಾಗ್ಮಾ. ಇದು ಓಕೆ, ಇದು ಮ್ಯಾಗ್ಮಾ. ಇದೆಲ್ಲ ಪ್ರೈಸ್ ರೇಂಜ್ ಎಷ್ಟಾಗುತ್ತೆ ಬ್ರೋ? ಇದು ಯಾವ್ದಾದ್ರು ತಗೊಳ್ಳಿ 3000 ರೂಪೀಸ್ ಈಚ್. 3000 ರೂಪೀಸ್ ಈಚ್. ಹೌದು. ಓಕೆ ಬ್ರೋ, ವೆರಿ ಗುಡ್ ಪ್ರೈಸ್ ಬ್ರೋ. ಅಂಡ್ ಇದು ಹೇಳಿ ಬ್ರೋ, ಇದೆಲ್ಲ ಆಕ್ಚುಲಿ ಸ್ವಲ್ಪ ಹೈ ಕ್ವಾಲಿಟಿ ತರ ಇದೆ. ಇದೆಲ್ಲ SRDಸ್ನೇ. ಇದೆಲ್ಲ SRD. ಹೌದು, ಇದೆಲ್ಲನೂ ಅಷ್ಟೇ 3000 ರೂಪೀಸ್ ಈಚ್. ಈ ರ್ಯಾಕಿಂದ ಯಾವ್ದಾದ್ರು ತಗೊಳ್ಳಿ 3000 ರೂಪೀಸ್. ಈ ರ್ಯಾಕಿಂದ? ಹೌದು. ಓಕೆ ಬ್ರೋ, ಡನ್. నెక్స్ట్ ಬಂದ್ಬಿಟ್ಟು ಫ್ರೆಂಡ್ಸ್ చూస్తున్నాను కదా, నేను ఫాస్ట్గా చూపించుకుంటూ వెళ్ళిపోతాను. ఓకే, చాలా స్టాక్ ఉందన్నమాట. సో నేను అన్ని ಕಂಪ್ಲೀಟ್గా చూపించాను. ಸೊ ಇದು ಆಕ್ಚುಲಿ ಸ್ವಲ್ಪ ಸ್ಟ್ರೆಸ್ ಇದೆ ಅನ್ಸುತ್ತಲ್ಲ, ಒಂದು ಸ್ವಲ್ಪ ಹಂಪ್ ಡೌನ್ ಆಗಿದೆ. ಹೌದೌದು, ಕ್ಲೈಮೇಟ್ ಸ್ವಲ್ಪ ಇದೆ. ಎಲ್ಲ ಈ ತರನೇ ಹೆಡ್ ದೊಡ್ಡದಿತ್ತು. ಇದು ಬನ್ನಿ ಬರೀ 5 days ಆಗಿರೋದು ಅಷ್ಟೇ. ಹೌದು, ನೆನ್ನೆಯಿಂದ ಫೀಡಿಂಗ್ కొట్టిರೋದು అಷ್ಟೇ. చూస్తున్నారా, ఇది వచ్చేసరికి జస్ట్ ఒక మనకి 5 days అవుతుందంట, ఓకేనా. థాయిలాండ్ నుంచి వచ్చి మనకి జస్ట్ ఒక 5 days అయితే అవుతుందంట. సో చూద్దాం, ఇంకా మంచి మంచి ఫిషెస్ని మనకు పట్టుకొని కూడా చూపిస్తారు వెదరు, ఒకటే చూసుకుందాం. సో నెక్స్ట్ ఇక్కడ చూసుకుంటే ఇక్కడ వచ్చేసరికి ఫుల్ ఇక్కడ పెద్దగా ఇక్కడ కూడా లైన్గా పెట్టేశారు. సో ఇక్కడ నుంచి స్టార్ట్ చేద్దాం మనం. ಸೊ ಬ್ರೋ ಬನ್ನಿ, ಇದೇನು ಬ್ರೋ ಇದು? ಅದು ಇದು ಬರುತ್ತಲ್ಲ ಮಶ್ರೂಮ್ ಹೆಡ್. ಮಶ್ರೂಮ್ ಅಂತ ಬರ್ತೈತಲ್ಲ ಬ್ರೋ ಇದು ಬನ್ನಿ 3500 ರೂಪೀಸ್. ಇದು ಮಾನ್ಸ್ಟರ್ ಕಾಕು. ಇದು 4 to 5 ಇಂಚಸ್ ಇರ್ಬೋದು. ಹೌದು. ఓకే బ్రో, సక్కదాಗಿದೆ బ్రో హెడ్ ఇది. సో గైస్ చూస్తున్నారు కదా, మీకు ఇన్ కేస్ కావాలంటే ఇలాంటి ఫిషెస్ కావాలంటే ఇప్పుడే స్క్రీన్ షాట్ తీసుకోండి, మన బ్రదర్కి అయితే సెండ్ చేస్తానండి. ఓకే బ్రో, ಇದು ಅಷ್ಟೇ. ಸೊ ಇದು ಕೂಡ ಹೆಡ್ ಬಾಂದ್. ಇದಕ್ಕಿನ್ನೂ ಹೆಡ್ ಗ್ರೋ ಆಗಬೇಕಲ್ಲ ಬ್ರೋ? ಹೌದು, ಗ್ರೋ ಆಗ್ಬೋದು. ನೀವು ನೋಡ್ಬೋದು, ಸ್ಪೇಸ್ ಇಷ್ಟೇ ಕೊಟ್ಟಿರೋದು ನಾವು. ಓಕೆ ಓಕೆ, ಎಷ್ಟು ಒಂದು ಹಾಫ್ ಇಂಚ್ ಇರ್ಬೋದು, 30 ಇಂಚಸ್ ಇರ್ಬೋದು ಅಷ್ಟೇ. ಇದು ಬ್ರೋ ಫುಲ್ ರೆಡ್ಡಿಶ್, ಆಕ್ಚುಲಿ ರೆಡ್. ಇದು ಬನ್ನಿ 2 feet ಟ್ಯಾಂಕ್. 2 feet ಟ್ಯಾಂಕಲ್ಲಿ ನಾವು 4 ಪೀಸಸ್ ಸಿಕ್ಕಿರೋದು ನೋಡ್ಬೋದು. ಇದು ಫುಲ್ ರೆಡ್ ಇದೆ. ಹೌದು, ಫುಲ್ ರೆಡ್ ಇದೆ SRD. ఇది మ్యాగ్మా. ఇది మ్యాగ్మా. ఇది వచ్చేసరికి మ్యాగ్మా అనమాట. మీరు త్వరగా ఇప్పుడు నేను ఫాస్ట్గా చూపించుకుంటూ వెళ్ళిపోతాను అనమాట. మీరు ఇక్కడ పాజ్ చేసి దాన్ని స్క్రీన్ షాట్ పట్టుకోండి, ఓకేనా. అండ్ నెక్స్ట్ ఇవన్నీ కూడా SRD గైస్. సో ఇది ప్రైస్ రేంజ్ ಬಾ? ಇದು ಬನ್ನಿ 3000 to 4000 ಬಿಟ್ವೀನ್ ಇದೆ. ನೀವು ಯಾವ್ದು ಬೇಕು ಸ್ಕ್ರೀನ್ ಶಾಟ್ ಕಳಿಸಿ. ಇದೆಲ್ಲ 3000 ಇದೆ. ಈ ಟ್ಯಾಂಕ್ದು ಎಲ್ಲ 3000. ಓಕೆ ಬ್ರೋ. ಬ್ರೋ ನಮಗೆ ಸಬ್ಸ್ಕ್ರೈಬರ್ಸ್ ಸ್ವಲ್ಪ ಆಫರ್ಸ್ ಕೊಡಿ, ಡಿಸ್ಕೌಂಟ್ ಬರಲಿ. ನಾವು ಬೇಕಂದ್ರೆ ಶಿಪ್ಪಿಂಗ್ ಬೇಕಂದ್ರೆ ಫ್ರೀ ಮಾಡಿಕೊಡ್ತೀನಿ ಅದನ್ನ. ಥ್ಯಾಂಕ್ ಯು. ಓಕೆ ಬ್ರೋ, ಇದೆಲ್ಲ ಅಷ್ಟೇ ಬ್ರೋ, 3000 ರೂಪೀಸ್. ಯಾವ್ದಾದ್ರು ತಗೊಳ್ಳಿ 3000. ಹೌದು. ఎంత గైస్ చూస్తున్నారు కదా, అన్ని కూడా మంచి కలరేషన్ అనమాట. సో కెమెరాలో అంత ఈజీ కనపడుతున్నారు నాకు తెలియదు కానీ ಇನ್ನೊಂದ್ಸಲಿ ವಾಟರ್ ಚೇಂಜ್ ಮಾಡಿ హీటర్ ಎಲ್ಲ ಹಾಕಿದ್ರೆ ಇನ್ನ ಹೆಡ್ ಎಲ್ಲ పంప్ ಆಗುತ್ತೆ. సో గైస్ ఏంటంటే కొన్ని వాటర్కి అయితే హీటర్ లేవన్నమాట. అయినా కూడా ఇలాంటి ఒక క్లైమేట్లో కూడా ఇంత హ్యాపీగా ఉన్నాయంటే, సో దట్ ఈస్ యాక్చువల్లీ గ్రేట్. సో ఇది చూస్తున్నాం కదా, ఇది వచ్చేసరికి హై క్వాలిటీ గైస్. ಈ ಟ್ಯಾಂಕಲ್ಲಿ ಇರೋದು 4000 ಇಂದ 5000 ರೇಂಜ್. ಇದೆಲ್ಲ ಬ್ರೀಡಿಂಗ್ ಕರೆಕ್ಟ್ ಇದೆ. ಬ್ರೀಡಿಂಗ್ ಹೌದು. చూస్తున్నారా, చూడండి ಇದು ಬನ್ನಿ ವೈಟ್ ಇದೆ SRD. ಇದು ವೈಟ್ SRD. ಹೌದು. ಇದು ಎಲ್ಲ ಸೈಜ್ ಎಲ್ಲ ಬಂದ್ಬಿಟ್ಟು ಎಲ್ಲ 4 inches to 5 inches ಇದೆಯಲ್ಲ. ಇದು 5 inches ಪ್ಲಸ್ ಇದೆ ಬ್ರೋ. ಇದೆಲ್ಲ ದೊಡ್ಡದು ಸೈಜ್, ದೊಡ್ಡ ಸೈಜ್ ಇದು. ಫ್ರೆಂಡ್ಸ್ ಇವన్నీ కూడా 5 inches ప్లస్ ఉన్నాయి అన్నమాట సైజు, ఓకేనా. సో చూసుకోండి, అన్ని కూడా మంచి కలరేషన్ మంచి ఇంకా ఉన్నాయి అన్నమాట. ఇంకా చాలా బోల్డ్ ఉన్నాయి, అన్ని చూపిస్తాను మీకు ఒకేసారి. మీకు కావాలనుకుంటే ఇప్పుడే స్క్రీన్ షాట్ తీసుకోండి, ఓకే. సో ఇక్కడ చూస్తున్నారు కదా బ్రో, ఇది బ్రో KML మ్యాగ్మా. ಇದು ಮ್ಯಾಗ್ಮಾ. ಇದು ಮ್ಯಾಗ್ಮಾ. ಇದು ಈ ಪೀಸ್ ಬನ್ನಿ ಸೇಲ್ ಆಗಿದೆ, ಜಸ್ಟ್ ಸೇಲ್ ಐತೆ ಈ ಪೀಸ್.
ಸೇಲ್ ಇದೆ ನಮ್ಮ ಇದಕ್ಕೆ ಹಾಕೊಂಡು ಓಕೆನಾ. ಇದು ಇವೆಲ್ಲ ಪ್ರೈಸ್ ರೇಂಜ್ ಬ್ರೋ ಇದರಲ್ಲಿ ಇರೋದು? ಇದು ಈ ಫಿಶ್ ಬನ್ನಿ 5000 ರೂಪೀಸ್ ಸೇಲ್ ಆಯಿತು. ಓಕೆ ಓಕೆ. ಇದೆಲ್ಲ ಅದು 4000 to 5000 ಬಿಟ್ವೀನ್ ಇರುತ್ತೆ ಬ್ರೋ. ಓಕೆ ಬ್ರೋ, ಹಂಗೆ ಹೇಳ್ಕೊಂಡು ಹೋಗ್ಬಿಡಿ ನಮ್ಗೆ ಈಸಿ ಆಗ್ಬಿಡುತ್ತೆ. ಸೊ ಫ್ರೆಂಡ್ಸ್ దీంట్లో ఉంది కదా, సో ఇది వచ్చేసరికి 4000 to 5000 బిట్వీన్లో ఉంటుంది అనమాట. సో ఈ ర్యాక్ వచ్చేసరికి ఓకేనా. అండ్ కింద చూసుకుంటే ఇవన్నీ కూడా SRDs అన్నమాట. ಇದೆಲ್ಲ SRDs. ಇದೆಲ್ಲ ಹೆಡ್ ಸ್ವಲ್ಪ ಡೌನ್ ಇದೆ. ಸೊ ಇವన్నీ ఇంకా ಇನ್ನೂ ರಿಕವರ್ ಆಗಬೇಕಲ್ಲ ಬ್ರೋ? ರಿಕವರ್ ಆಗಿಬಿಟ್ಟಿದೆ. ಫೀಡಿಂಗ್ ಕರೆಕ್ಟ್ ಕೊಡಬೇಕು. ನಿನ್ನೆ ರಾತ್ರಿಯಿಂದ ಫೀಡಿಂಗ್ ಸ್ಟಾರ್ಟ್ ಆಗಿರೋದು. ಓಕೆ. ಬರೀ ದಿನದಿಂದ ಫೀಡಿಂಗ್ ಸ್ಟಾಪ್ ಮಾಡ್ತೀರಾ ನೀವು ಬಂದಾಗ 3 days ಫೀಡಿಂಗ್ ಸ್ಟಾಪ್ ಮಾಡಬೇಕು. ಆಮೇಲೆ ವಾಟರ್ ಲೆವೆಲ್ ಇನ್ಕ್ರೀಸ್ ಮಾಡಿ ಫೀಡಿಂಗ್ ಸ್ಟಾರ್ಟ್ ಮಾಡಬೇಕು. ಇದು ಬಿನಿ 4000 ರೂಪೀಸ್ ಆಗುತ್ತೆ. ಇದು ಹೆಡ್ 8 to 3 ಮಾಡಬೇಕು, ಅಷ್ಟು ದೊಡ್ಡದಿತ್ತು. ಇವಾಗ ಹೆಡ್ ಡ್ರಾಪ್ ಆಗಿರೋದು ಅಷ್ಟೇ. ಹೆಡ್ ಇದೆ ಹಂಗಂದ್ರೆ? ಹೌದು. ಓಕೆ ಬ್ರೋ. ಸೊ ನೆಕ್ಸ್ಟ್ ನೋಡೋಣ ಬನ್ನಿ ಬ್ರೋ. ಇದು ಹೇಳಿ ಇದ್ರಿಲ್ಲ. ಇದರೆಲ್ಲ ಯಾವ್ದಾದ್ರು ತಗೊಳ್ಳಿ 4000 ರೂಪೀಸ್ ಈಚ್. ಈ ಟ್ಯಾಂಕ್ದು ఈ ట్యాంక్ యావది తోటో 4000 రూపీస్. హౌదు. సో గైస్ చూస్తున్నారు కదా ఇవన్నీ మ్యాగ్మా అన్నమాట. సో మీరు ఇంత క్వాలిటీ ఫిషెస్ ఎప్పుడు చూసుండ్రో నార్మల్గా మన తెలుగు యూట్యూబ్ ఛానల్లో ఛాన్స్ లేదురా. ఇన్ కేస్ ఎవరైనా మన తెలుగు యూట్యూబ్ ఛానల్లో ఇలాంటి ఒక క్వాలిటీ చూసింటే కింద కమెంట్ చేయండి గైస్. సో వాళ్ళకి నేను 1000 రూపీస్ ఫోన్పే చేస్తాను. ఓకేనా. ఫ్రెండ్స్ ఇక్కడ చూస్తున్నారు కదా. సో బ్రో ఇది ప్రైస్ ಎಷ್ಟು? ಇದು 4000 ರೂಪೀಸ್. ಇವೆಲ್ಲ 4000 ರೂಪೀಸ್. 4000 ರೂಪೀಸ್ ಯಾವ್ದಾದ್ರು ತಗೊಳ್ಳಿ 4000. ఓకే ఫైన్. ఫ్రెండ్స్ ఇక్కడ చూస్తున్నాం కదా. సో ఇవన్నీ కూడా మాన్స్టర్ కాకెట్స్ గైస్. ఒక్కటి కూడా మనకి చిన్న హెడ్ అనేది అయితే లేదనమాట. అన్ని కూడా మనకి మాన్స్టర్ కాకెట్ అనమాట. లైక్ మనకి క్రేజీ బాల్ వస్తుంది కదా, దానికన్నా పెద్ద సైజ్లో ఉన్నాయి. ఇదైతే మనకి టెన్నిస్ బాల్ అని ఉందన్నమాట. ఇది టెన్నిస్ బాల్ సైజ్లో. సో ఇవన్నీ వచ్చేసరికి 4000 అనమాట గైస్. మీరు ఏదైతే తీసుకుంటే 4000 ఓకేనా. సో నెక్స్ట్ చూద్దాం. ಈ ಟ್ಯಾಂಕ್ ಎಲ್ಲ ಬನ್ನಿ 3000 ರೂಪೀಸ್ ಬ್ರೋ. ಯಾವ್ದು ಬ್ರೋ ಸೇಲ್? ಯಾವ್ದಾದ್ರು ತಗೊಳ್ಳಿ 2 ಟ್ಯಾಂಕ್ಸ್ ಬನ್ನಿ 3000 ರೂಪೀಸ್. ಫ್ರೆಂಡ್ಸ್ ఇక్కడ చూస్తున్నారు కదా, ఏదైనా తీసుకుంటే 3000 రూపీస్ అనమాట. సో చూస్తున్నారా ಫುಲ್ ಆಕ್ಟಿವ್ ಇದೆ. ಎಲ್ಲ ಆಕ್ಟಿವ್ ಇದೆ ಬ್ರೋ. ಸ್ವಲ್ಪ ಫಿಶಸ್ ತಿನ್ನ ಸ್ಟ್ರೆಸ್ ಅಲ್ಲಿ ಇದೆ, కొంచెం స్ట్రెస్ లో ఉందన్నమాట. ಬಟ್ ಎಲ್ಲ ಫಿಶಸ್ ಫೀಡಿಂಗ್ ಎಲ್ಲ ತಗೊಂತಾ ಇದೆ. ఓకే చూసారా అన్ని ఫీడింగ్ అనేది తీసుకుంటుంది అనమాట. ఓకే. సో కింద చూసేద్దాం త్వరగా. ఇది కూడా SRDs అనమాట గైస్. సో ఇది ఎలా బ్రో 3000 4000? ಇದೆಲ್ಲ 3000 ಬ್ರೋ. ಯಾವ್ದಾದ್ರು ತಗೊಳ್ಳಿ. ಇದು ನೋಡಿ, ಇದು 3000 ರೂಪೀಸ್. ఇక్కడ చూస్తున్నారు గైస్, ఒక్కసారి చూడండి దాని క్వాలిటీ చూడండి, దాని కలర్ చూడండి, దాని పోల్డింగ్ చూడండి. జస్ట్ 3000 చెప్తున్నారు అనమాట. చూద్దాం దీన్ని ఒకలా కొంటే కొందాం మనం. ఐడియా అయితే లేదనమాట. కొంత ఫ్రెండ్ಸ್ ఇక్కడ చూడండి, దీని ಹಂಪ್ చూడండి ఎంత ಬ್ರೋ. ಇದು ಆ್ಯಕ್ಚುಲಿ ಒಂದು ಬಾಲ್ ಹೆಡ್ ಥರ ಐತಲ್ಲ ಬ್ರೋ, ಸಪ್ರೇಟಾಗಿ ಬಂದಿರೋ ಥರ. ಇದು ಎಲ್ಲ ನಾವು ಥೈಲ್ಯಾಂಡಲ್ಲಿ ನೋಡಿದ್ದು ಇನ್ನ ತುಂಬ ದೊಡ್ಡದಿತ್ತು. ಇಲ್ಲೆಲ್ಲ ಪ್ಯಾಕಿಂಗ್ ಟ್ರಾವೆಲಿಂಗ್ ಸ್ಟ್ರೆಸ್ಸಲ್ಲಿ ಬರುತ್ತಲ್ಲ ಫ್ಲೈಟಲ್ಲಿ, ಅದಕ್ಕೆ ಫಿಶಸ್ ಸ್ಟ್ರೆಸ್ಸಲ್ಲಿ ಹೋಗುತ್ತೆ ಟ್ರಾವೆಲಿಂಗ್ ಸ್ಟ್ರೆಸ್ಸಲ್ಲಿ. ಇದು ಬರೀ 5 days ಅಲ್ವಾ ಇಂಡಿಯನ್ ವಾಟರ್ಸಲ್ಲಿ. ಯಾರಾದರೂ ತೊಗೊಂಡು ದೊಡ್ಡ ಸ್ಪೇಸ್ ಕೊಟ್ಟರೆ ಇನ್ನೂ ಚೆನ್ನಾಗಾಗುತ್ತೆ. సో నెక్స్ట్ ನೋಡೋಣ ఫ్రెండ్స్. ఈ ర్యాక్ అంతా కూడా చెప్పేసాను కదా. సో మీ ప్రైస్ అని కూడా చెప్పేసాను అనమాట. ఒకసారి మీరు మళ్ళీ ఇంకోసారి క్లియర్గా చూస్తే మీ ప్రైస్ తెలుసుకోండి. సో స్క్రీన్ షాట్ తీసి బ్రోకి పంపించండి. ಬ್ರೋ ಹೇಳಿ ಬ್ರೋ, ಇದೆಲ್ಲ ಅಷ್ಟೇ ಬ್ರೋ, 3000 ರೂಪೀಸ್. ಇದೆಲ್ಲ ಆ್ಯಕ್ಚುಲ್ ಇನ್ನೂ ದೊಡ್ಡದಿದೆ ಹೆಡ್, ಬಟ್ ಇದೆಲ್ಲ ಫಿಶಸ್ ಇನ್ನೂ ಸ್ಟ್ರೆಸ್ಸಲ್ಲಿದೆ. ಅದಕ್ಕೆ ಇದು ಬೇರೆ ಟ್ಯಾಂಕಲ್ಲಿ ಹಾಕಿದ್ದೀವಿ. ಅದು ಫಿಶ್ ಇನ್ನೂ ಸ್ಟ್ರೆಸ್ಸಲ್ಲಿದೆ, ಅದು ಬೇರೆ ಟ್ಯಾಂಕಲ್ಲಿ ಹಾಕಿ ಮೆಡಿಸಿನ್ ಹಾಕಿದ್ದೀವಿ. ಅದು ಇನ್ನೂ ರಿಕವರ್ ಆಗಬೇಕು. ఓకే బ్రో. ఫ్రెండ్స్ చూస్తున్నాం కదా, ఇవన్నీ కూడా మనకి ఇంకా స్ట్రెస్లో ఉన్నాయన్నమాట. బ్రో ಇದಕ್ಕೆ ಮಾತ್ರ ಯಾಕೆ ಬ್ರೋ ಇಷ್ಟು ದೊಡ್ಡ ಕೊಟ್ಟಿದ್ದೀರಾ? ಈ ಫಿಶು ಆ ಥರ ಇತ್ತು ಬ್ರೋ. ಇದು ನೋಡ್ಬೋದು ಸೈಜ್ ನನ್ನ ಫಿಂಗರ್ ಅಷ್ಟು ಇದೆ, ಅಷ್ಟು ನನ್ನ ಫಿಂಗರ್ ವರ್ಗಿದೆ. ಹೆಡ್ ನೋಡ್ಬೋದು. ಇದು ಹೆಡ್ ತುಂಬ ಇಷ್ಟು ದೊಡ್ಡದಿತ್ತು ಹೆಡ್. 3 inches ಇರುತ್ತೆ ಇದು? 3 inches ఇರುತ್ತೆ అಷ್ಟೇ బ్రో. ఫ్రెండ్స్ ఇది ఒక 3 inches ఉంటుందంట. నేను అడిగాను దీనికి మాత్రం ఎందుకు ఇంత పెద్ద 3 feet ట్యాంక్ ఇచ్చారంటే, అది సైజ్ వచ్చేసరికి జస్ట్ 3 inches అంట. బట్ ఏంటంటే ఇది హెడ్ అనేది చాలా వరకు పెద్దగా ఉందంట. ఇప్పుడైతే డౌన్ అయిపోయింది అంటున్నారు. సో ఒకసారి చూద్దాం. మిర్రర్ అయితే పెడుతున్నారు. సో ఈ మిర్రర్ యూజ్ చేసి వచ్చేసరికి గ్రూమింగ్ కోసం అనమాట. సో జస్ట్ దాని స్ట్రెస్ నుంచి బయటకు తీసుకెళ్ళడానికి. ఓకేనా. సో చూద్దాం ఎలా యాక్ట్ చేస్తాయి అని చెప్పి. చూస్తున్నారు కదా క్వాలిటీ చూడండి, ఆ పోలింగ్ చూడండి, ఫుల్ హెడ్ మాత్రం కవర్ అయింది అనమాట. చాలా బాగుంది బ్రో. ಶಾರ್ಟ್ ಬಾಡಿ ಅಲ್ವಲ್ಲ? ಈ ಲಾಂಗ್ ಬಾಡಿ ಬ್ರೋ. ಇದು ಲಾಂಗ್ ಬಾಡಿ, ಬಟ್ ಹೆಡ್ ಮಾತ್ರ ತುಂಬ ದೊಡ್ಡದು. ಹೆಡ್ ಇನ್ನೂ ದೊಡ್ಡದಿತ್ತು. ಇವಾಗ ಅದಕ್ಕೆ ಸ್ಪೇಸ್ ಕೊಟ್ಟಿರೋದು ಇನ್ನೂ ಚೆನ್ನಾಗಾಗುತ್ತೆ ಫಿಶಲ್ಲಿ. యాక్చువల్లీ ఇంకా చాలా వరకు రికవర్ అవ్వాలి. సో నెక్స్ట్ చూసేద్దాం మనం. ఫ్రెండ్స్ ఇంతవరకు చూసాం కదా. సో అవన్నీ వచ్చేసరికి నార్మల్ గ్రేడ్స్ అనమాట. నార్మల్ అంటే నార్మల్ అని కాదు, చాలా హై క్వాలిటీ అనమాట. సో ఇప్పుడు మనం ఏదైతే చూస్తున్నామో ఇవన్నీ వచ్చేసరికి మనకి VIP గ్రేడ్స్ అనమాట గైస్. సో VIP అంటే తెలుసు కదా మీకు. సో క్వాలిటీ ఎలా ఉంటుంది ఏంటని చెప్పి. VIP అంటే వెరీ ಇಂಟೆನ್ಸಿವ್ ಪರ್ಲ್ಸ್, ಅದೇ కదా ಬ್ರೋ? ಹಾಂ ಬ್ರೋ, ವೆರಿ ಇಂಟೆನ್ಸಿವ್ ಪರ್ಲ್ಸ್. ನೋಡ್ಬೋದು ನೀವೇ ಕ್ವಾಲಿಟಿ ಹೆಂಗಿದೆ ಅಂತ. ಬ್ರೋ ನಾನು ಫಸ್ಟ್ ಇದ್ರ ಬಗ್ಗೆ ಹೇಳ್ತಿರೋದು. ಇದು ಬನ್ನಿ ಕಾಂಪ್ಯಾಕ್ಟ್ ಬಾಡಿ. ಕಾಂಪ್ಯಾಕ್ಟ್ ಬಾಡಿ ಅಂದರೆ ನೀವು ನೋಡ್ಬೋದು ಬಾಡಿ ಶೇಪ್. ಇದು ಬನ್ನಿ ಪ್ಯೂರ್ KML. ಇದು ಟೇಲ್ ಶೇಪ್ ನೋಡ್ಬೋದು ನೀವು. ಸ್ವಲ್ಪ ಕಾಂಫ ಥರ ಇರುತ್ತೆ ನಿಮಗೆ ಟೇಲ್ ಶೇಪ್. ಇದೆಲ್ಲ ಹೆಡ್ ಇನ್ನೂ ದೊಡ್ಡದಾಗುತ್ತೆ. ಇನ್ನು ಟ್ರಾವೆಲಿಂಗ್ ಸ್ಟೇಜಲ್ಲಿ ಇದೆ. ಇನ್ನು ಕಲರ್ ಬರುತ್ತೆ. ಇನ್ನು ಹೆಡ್ ಇನ್ನೂ ದೊಡ್ಡದು. ಕಲರ್ ಬ್ರೋ? ಕಲರ್ ಬರುತ್ತೆ ಬ್ರೋ. ಓಕೆ ಬ್ರೋ ಡನ್.
ನೆಕ್ಸ್ಟ್ ನೋಡಿ ಇದು ಬ್ರೀಡಿಂಗ್ ಎಲ್ಲ ಯೂಸ್ ಮಾಡ್ಕೊಳ್ಳೋಕೆ 100% ಇದೆಲ್ಲ ಫರ್ಟೈಲ್ ಆಗುತ್ತೆ. ಇದು ಬನ್ನಿ ಜಾಯಿಂಟ್ ಫಾರ್ಮಿಂದ ನಮ್ಮದು ಥೈಲ್ಯಾಂಡಿಂದ ಒಂದು ಬ್ರೀಡರ್ ಇದ್ದಾರೆ ಗುಡ್ಮಾಚೆ ಅಂತ. ಥೈಲ್ಯಾಂಡ್ ಒನ್ ಆಫ್ ದ ಟಾಪ್ ಬ್ರೀಡರ್ಸ್, ಬಿಗ್ಗೆಸ್ಟ್ ಫಾರ್ಮ್ಸ್ ಆ್ಯಂಡ್ ಒನ್ ಆಫ್ ದಿ ಮೋಸ್ಟ್ ಫೇಮಸ್ ಬ್ರೀಡರ್ ಬ್ರೋ. ಓಕೆ ಬ್ರೋ ನೆಕ್ಸ್ಟ್ ನೋಡೋಣ. ಇದು ಬಿಟ್ಟು ವಾವ್ ಏನು ಬ್ರೋ ಇದು ಹಿಂಗೆ ಇದೆ ಪೋಲಿಂಗ್ ಇಲ್ಲ ಸಕ್ಕತ್ತಾಗೈತೆ ಬ್ರೋ. ಇದೆಷ್ಟು ಬ್ರೋ? ಇದು ಬನ್ನಿ 7,000 rupees ಬ್ರೋ. ಇದು 7,000 rupees ಇದೇ ಇಲ್ಲ ನನಗೆ ಇದು ಪ್ರೈಸ್ ಎಷ್ಟು? ಇದು 5,000 rupees. 5,000 ಆಗುತ್ತೆ. 5,000 7,000 ವರ್ತು ಬ್ರೋ. ಏನಾದರೂ ಇದೆಯಾ ಬ್ರೋ ಕ್ವಾಲಿಟಿ? ನಾನು ಇದೆಲ್ಲ ಬರೀ ಯೂಟ್ಯೂಬಲ್ಲಿ ನೋಡಿದ್ದೀನಿ ಹೊರತು ಡೈರೆಕ್ಟಾಗಿ ಯಾವತ್ತೂ ನೋಡಿಲ್ಲ ಬ್ರೋ. ಈ 7,000 ಆಗುತ್ತೆ ಬ್ರೋ. ಇದು ಇನ್ನೂ ಕಲರು ಇನ್ನೂ ಏನಾದರೂ ಇದೆಯಾ? ಇನ್ನೂ ಬರುತ್ತೆ ಬ್ರೋ. ನೀವು ನೋಡ್ಬೋದು ನಾವು ಎಷ್ಟೇ ಸ್ಪೇಸಲ್ಲಿ ಇಕ್ಕಿರೋದು. ಇದು 1.5 feet ಟ್ಯಾಂಕ್, 1.5 feet ಟ್ಯಾಂಕ್ ಇದು ಅಷ್ಟೇ. ಇನ್ನೂ ಚೆನ್ನಾಗುತ್ತೆ ಫಿಶಸ್ ದೊಡ್ಡ ಸ್ಪೇಸ್ ಕೊಟ್ಟರೆ. ಓಕೆ ಬ್ರೋ ನೆಕ್ಸ್ಟ್ ನೋಡ್ಕೊಂಬೋಣ. ಇವಾಗ ಹೇಳಿ ಬ್ರೋ ಇದು ವಾವ್ ಬ್ರೋ ಇದೇನು ಡ್ರಾಯಿಂಗ್ ಮಾಡಿರೋದಾ ಇಲ್ಲ ಪೋಲ್ಸ್ ಏನಾದ್ರು? ಇಲ್ಲ, ಈ ಥರ ಆಲ್ಮೋಸ್ಟ್ 120 pieces ಆಲ್ರೆಡಿ ಸೇಲ್ ಆಗಿದೆ. ಇದಕ್ಕಿಂತ ಇಂಟು 3 ಕ್ಯಾಲ್ಕುಲೇಟ್ ಮಾಡಬೇಕು, ಅಷ್ಟು ಚೆನ್ನಾಗಿತ್ತು. ಇದು ನೋಡ್ಬೋದು ಇಷ್ಟೇ ಸ್ಪೇಸ್ ನೀವು ನೋಡ್ಬೋದು ಹೆಂಗಿದೆ ಫಿಶ್. 6 inches ಇದೆ ಬ್ರೋ? ಇಲ್ಲ ಬ್ರೋ, ಸ್ವಲ್ಪ ಫಿಶ್ ಹಿಡ್ಕೊಂಡಂಗೆ 4 inches ಇದೆ ಅಷ್ಟೇ. ಇದು ಬನ್ನಿ 40 degree ಬ್ಲೇಡ್ ಲೈನ್. ಇದು 40 degree ಬ್ಲೇಡ್ ಲೈನ್. 40 degree ಓಕೆ ನೀವು ನೋಡ್ಬೋದು. ಒಂದು 4 inches ಇದೆ ಮ್ಯಾಕ್ಸ್ ಅಷ್ಟೇ. ಏನಾದರೂ ಇದು ಬ್ರೋ ಪೋಲ್ಸ್ ಮಾತ್ರ ಕ್ವಾಲಿಟಿ ಮಾತ್ರ ಹೈಲೈಟ್ ಬ್ರೋ. ಸೊ ಇದೆಷ್ಟಾಗುತ್ತೆ ಬ್ರೋ ಪ್ರೈಸ್? ಇದು ಬನ್ನಿ ಸೇಲ್ ಆಗಿದೆ ಬ್ರೋ ಮಧುರೆಗೆ. ಬಟ್ ಶಿಪ್ಪಿಂಗ್ ಮಾಡಬೇಕಿದು. ಇದು ಆಲ್ರೆಡಿ ಸೇಲ್ ಆಗಿದೆ ಮಧುರೆಗೆ. ಸೇಲ್ ಆಗಿದೆ. ಸೊ ಇದೇ ಟಾರ್ಕಲ್ಲಿ ಇದೆ ಸೇಲ್ ಆಗಿದೆ ಅನ್మాట. ಸಾರಿ ಮನ ಬ್ಯಾಡ್ ಲಕ್. ಅವ್ರ ಕಸ್ಟಮರ್ ಕಾಂಪಿಟೇಷನ್ಗೆ ತೊಗೊಂಡಿರೋದು. ಕಾಂಪಿಟೇಷನ್ಗೆ. ಸೊ ಗೈಸ್ ಇದೆ ಗೈಸ್ ಕಾಂಪಿಟೇಷನ್ ಗ್ರೇಡ್ ಅಂತ. ಸಾರಿ నేను చెప్పడం మర్చిపోయాను. సో ఇవన్నీ కాంపిటీషన్ గ్రేడ్స్ అన్నమాట. సో నెక్స్ట్ చూసుకుందాం మనం. చాలా బాగుంది ఫిష్. సో ఇప్పుడు చూసుకుందాం. సో ఇది బ్రో ఇది SRD KML ఇది బన్ని KML బ్రో. ಇದು ಕಾಂಪಿಟೇಷನ್ 100% ಕಾಂಪಿಟೇಷನ್ ಗ್ರೇಡ್ ಇದು. ఓకే సక్కదాಗಿದೆ బ్రో. ఫ్రెండ్స్ ఒకసారి చూడండి మీరు హైట్ని అయితే జూమ్ చేస్తాను నేను. చూస్తున్నాను కదా హైట్ ప్యాటర్న్స్ కానీ కలరేషన్ కానీ. ಇದು ನಿಮ್ಮ ಮೇನ್ ಟೇಲ್ ಶೇಪ್ ನೋಡಬೇಕು. ಇದು ಕರೆಕ್ಟ್ ಇದೆ, ಏನು ಗ್ಯಾಪ್ ಜಾಸ್ತಿ ಇರಬಾರ್ದು. ಮೇನ್ ಮಾರ್ಕಿಂಗ್ಸ್ ನೋಡಬೇಕು. ಮಾರ್ಕಿಂಗ್ಸ್ ಎಷ್ಟು ಜಾಸ್ತಿ ಇರುತ್ತೆ ಅಷ್ಟು ವ್ಯಾಲ್ಯೂ ಫಿಶ್ದು. ಇದು ಕಾಂಪಿಟೇಷನ್ ಎತ್ಕೊಂಡ್ರೆ ನಾವು ಡೆಫಿನೆಟ್ ಆಗಿ ವಿನ್ 100% ವಿನ್ ಆಗುತ್ತೆ. ಚೆನ್ನಾಗಿ ಗ್ರೂಮ್ ಮಾಡಿಬಿಟ್ರೆ 100% విన్ ఆಗುತ್ತೆ. చూసారా మనం కాంపిటీషన్ వెళ్ళాలంటే సో ఇలాంటి ఫిషెస్ అయితే సెలెక్ట్ చేసుకుంటూ వెళ్ళాల్సి ఉంటుంది. ఇవన్నీ కూడా మనకి VIPs. సో ఇది ప్రైస్ ఎಷ್ಟಾಗುತ್ತೆ ಬ್ರೋ? ಇದು ಸೇಲ್ ಆಗಿದೆ? ಇಲ್ಲ ಇದು ಇದೆ ಬ್ರೋ. ಇದು ಬನ್ನಿ 7,500 rupees ಇದು. ನೆಕ್ಸ್ಟ್ ಬ್ರೋ ಇದು ಸೇಲ್ ಆಗಿದೆ. ಇದು ಈ ಫಿಶ್ ಡೌನ್ ಇದೆ. ಈ ಫಿಶ್ ಥೈಲ್ಯಾಂಡ್ ವಿದ್ ತೋರಿಸ್ತೀನಿ ಬೇಕಂದ್ರೆ. ಎಷ್ಟು ದಪ್ಪ ಇತ್ತು ಹೆಡ್. ಬ್ರೀಡರ್ ಸೇಲ್ ಮಾಡೋಕ್ಕೆ ಇಷ್ಟ ಇರಲಿಲ್ಲ ಅವ್ರಿಗೆ. ಬರೀ ನಾವು ಅಷ್ಟು ದೂರಿಂದ ಬಂದಿದ್ದೀವಿ ಅಂತ ರಿಕ್ವೆಸ್ಟ್ ಮಾಡಿದಾಗ ನಮಗೆ ಸೇಲ್ ಮಾಡಿರೋದು. ಈ ಫಿಶ್ ಆಲ್ರೆಡಿ 15,000 rupees ಸೇಲ್ ಆಗಿಬಿಟ್ಟಿದೆ. 15,000 rupees ಬ್ರೋ. ಸರಿ ಬ್ರೋ ನೀವು ಒಂದು ಕೆಲಸ ಮಾಡಿ ನನಗೆ ಆ ಓಲ್ಡ್ ವಿಡಿಯೋ ಇದೆಯಲ್ಲ కలిసి అటాచ్ ಮಾಡ್ತೀನಿ పక్కದಲ್ಲಿ. సో ఫ్రెండ్స్ ఆ వీడియో అయితే అటాచ్ చేస్తాను చూడండి ఒకసారి మీరు ఎలా ఉందని చెప్పి. సో చాలా బాగుందండి ఫిష్ అయితే. సో ఇంకా కొంచెం యాక్చువల్లీ ఇంకా రికవర్ కావాల్సి ఉంది. జస్ట్ వచ్చి ఒక 5 days మాత్రమే అవుతుంది ఇండియాకి. సో ఇంకా రికవర్ అయితే కావాలి. కస్టమర్ ಇಲ್ಲಿ ಲ್ಯಾಂಡ್ ಬರೋ ಮುಂಚೆನೇ ಕಸ್ಟಮರ್ ಬುಕ್ ಮಾಡಿಬಿಟ್ರು ಈ ಫಿಶ್. ಸರಿ ಗೈಸ್ ఇంకా ఇండియా రాకముందే బుక్ అయిపోయింది అన్నమాట ఈ ఫిష్. ఓకేనా? సో నెక్స్ట్ చూద్దాం. సో ఇది బ్రో ಇದು ಬನ್ನಿ KML ಬ್ರೋ. ಇದು ಸೇಮ್ ಫಸ್ಟ್ ನೋಡಿದ್ರಲ್ಲ ಅದೇ ಸೇಮ್ ಕ್ವಾಲಿಟಿ. ಹೆಡ್ ಡೌನ್ ಇದೆ ಅಷ್ಟೇ. ಹೆಡ್ ಡೌನ್ ಇದೆ. ಇದು ಎಷ್ಟಾಗುತ್ತೆ ಬ್ರೋ? ಇದು 6,000 rupees ಆಗುತ್ತೆ ಬ್ರೋ. 6 ಹೌದು 6,000 rupees ಆಗುತ್ತೆ. ಓಕೆ ಡನ್. ಇದು ಬ್ರೋ ಇದೆಲ್ಲ ಸೇಮ್ ಕ್ವಾಲಿಟಿನೇ ಬಟ್ ಹೆಡ್ ಇನ್ನ ಪಂಪ್ ಮಾಡಬೇಕು. ಕಲರ್ ಹಂಪು ಇನ್ನೂ ಪಂಪ್ ಆಗಿದೆ. ಹೌದು. ಸೊ ಇದು ಏನು ಬ್ರೋ? ಇದು SRD ಬ್ರೋ. ಇದು ಮ್ಯಾಕ್ಸ್ 4 to 5 inch ಇದೆ ಅಷ್ಟೇ. ಇದು ಫಿಶ್ ನೋಡ್ಬೋದು. ಅದು ಶೇಕ್ ಆಗ್ತಿತ್ತಲ್ಲ ಬ್ರೋ ಅದು ಹೆಡ್. ಗೈಸ್ ఒకసారి చూడండి మీరు. నేను ఒక స్లో మోషన్ లో తీస్తాను వీడియోని. ఓకేనా? సో దాని హంప్ అనేది ఎలా అలాడుతుందో మీరు ఒకసారి అబ్జర్వ్ చేయొచ్చు వీడియోలో. కొంచెం స్లో మోషన్లో చూస్తే మీకు అర్థమైపోతుంది. ನೀವು ಹಿಂಗಡೆ ನೋಡ್ಬೋದು ಬಬಲ್ಸ್ ಇನ್ನೂ ಇದೆ. ಹೆಡ್ ಇನ್ನೂ ದಪ್ಪ ಆಯಿತು. ಹೆಡ್ ಡ್ರಾಪ್ ಆಗಿದೆ ಇವಾಗ. ఇంకా హెడ్కి వెనకాల బబుల్స్ అయితే ఉన్నాయి. అంటే ఇంకా హెడ్ అనేది ఇంకా గ్రో అవ్వాలి. ఇంకా అవ్వలేదు బ్రో. ఇదే స్టార్ట్ అవుతుంది బ్రో. ಇದು ಬನ್ನಿ 4,500 rupees ಬ್ರೋ. 4,500 గైస్ వర్త్ గైస్. ఇది వాల్యూ ఫర్ మనీ. నేను చెప్తున్నాను కదా. సో నేను వాల్యూ ఫర్ మనీ అన్నమాట. ఇది ఈసారి చాలా తక్కువగా చేస్తున్నారు మన దగ్గర బ్రో. నెక్స్ట్ ఇವೆಲ್ಲ KMLs. ಇದೆಲ್ಲ KMLs ಬ್ರೋ. ಇದು ಫುಲ್ ರೆಡ್ ಯಾರಿಗಾದ್ರೂ ಬೇಕಂದ್ರೆ ತೊಗೊಳ್ಬೋದು. ಬ್ರೀಡಿಂಗ್ಗೆ ತೊಗೊಳ್ಬೋದು, ಕಾಂಪಿಟೇಷನ್ಗೂ ತೊಗೊಳ್ಬೋದು. ಇದು ನೋಡ್ಬೋದು ಇದೆಲ್ಲ ಡ್ಯುಯಲ್ ಟೋನ್. ಡ್ಯುಯಲ್ ಟೋನ್ KML ಇದು. ಹೌದು ಡ್ಯುಯಲ್ ಟೋನ್ KML. ಡೀಪ್ ರೆಡ್ ಇದೆಯಲ್ಲ ಎಷ್ಟು ಅನ್ನೋಣ ಎಷ್ಟು ರೆಡ್ ಇದೆ ಅಂದರೆ ವೈಬ್ರೆಂಟ್ ಆಗಿದೆ. ಕಂಫರ್ಸ್ ಇರುತ್ತಲ್ಲ ಆ ಟೈಪಲ್ಲಿ ಇದೆ ನಮಗೆ. ಓಕೆ ಓಕೆ ಮ್ಯಾಗ್ಮಾ. ಇದು 4,500 rupees ಆಗುತ್ತೆ. ಈ ಫಿಶ್ದು ಹೆಡ್ ಬನ್ನಿ ಎಲ್ಲ ಫಿಶಸ್ ದೊಡ್ಡದಿತ್ತು. ಎಲ್ಲ ಫಿಶಸ್ ಇಂದ ದೊಡ್ಡದಿತ್ತು. ಡ್ರಾಪ್ ಆಗಿದೆ. ಇದು ಚೆನ್ನಾಗಿದೆ ಫಿಶ್. ಇದು ಮ್ಯಾಗ್ಮಾ. ಹೌದು ಇದು ಮ್ಯಾಗ್ಮಾ. ಇದು KML. ಇದೆಷ್ಟಾಗುತ್ತೆ ಪ್ರೈಸ್? ಇದು KML ಬನ್ನಿ ಬಾಕ್ಸ್ ಬಡಿ. ಇದು 5,000 rupees ಆಗುತ್ತೆ. ಇದೆರಡು 5,000 rupees ಈಚ್. ಇವೆರಡು 5,000. ಇವೆಲ್ಲ ಬ್ರೀಡಿಂಗ್ ಆರಾಮಾಗಿ ಯೂಸ್ ಮಾಡ್ಕೊಬೋದಲ್ಲ ಈಸಿಲಿ ಬ್ರೋ. ಮೆಟೀರಿಯಲ್ ನಮಗೆ ಇವೆಲ್ಲ. ಇದು ಗುಡ್ಮಾಚೆ ಅಂತ ಬ್ರೀಡರ್ ನೇಮು. ಜಾಯಿಂಟ್ ಫಾರ್ಮ್. ಅವ್ರದ್ದು ಫಿಶಸ್ ಎಲ್ಲ 100% ಫರ್ಟಿಲಿಟಿ ಬರುತ್ತೆ. ಓಕೆ ಓಕೆ ಓಕೆ. ಕಸ್ಟಮರ್ ಆಲ್ರೆಡಿ 3 inch ಇಂದಾನೆ ಇರುತ್ತಲ್ಲ ಇಂಪೋರ್ಟೆಡ್ ಬಂದ್ಬಿಟ್ಟು ಫರ್ಟಿಲ್ ಒಂದು ಸ್ವಲ್ಪ ಕಡಿಮೆ ಇರಲ್ಲ ಅಂತ ಇರುತ್ತಲ್ಲ ಒಂದು ಸ್ವಲ್ಪ. ಇಲ್ಲ ಬ್ರೋ ಆ ಥರ ಏನಿಲ್ಲ. ಬಟ್ ಕಾಂಫಾಸ್ ಆಗುತ್ತೆ.
ನಿಮಗೆ ಫಿಶ್ ಇಂಡಿಯನ್ ವಾಟರಲ್ಲಿ ಒಂದೊಂದ್ಸಲಿ ಫರ್ಟೈಲ್ ಮಾಡಲ್ಲ, ಬಟ್ ಯೂಶುವಲಿ SRD KML ಫರ್ಟೈಲ್ ಆಗುತ್ತೆ. ಮೇಲ್ಸ್ ಒಂದೊಂದ್ಸಲಿ ಇಮ್ಮೆಚೂರ್ಡ್ ಇದ್ರೆ ಆಗಲ್ಲ, ಒಂದ್ಸಲಿ ಮೆಚೂರ್ಡ್ ಆಗಿಬಿಟ್ರೆ ಆಗಿಬಿಡುತ್ತೆ. ఓకే బ్రో సో గైస్ ఇక్కడ చూస్తున్నారు కదా, సో ఇవన్నీ వచ్చేసరికి మనకి VIP ఉన్నదన్నమాట. ఇక్కడ వచ్చేసరికి ఈ ఒక దీంట్లో అన్ని VIPs అయితే ఉన్నాయన్నమాట మనకి. ఓకేనా, సో ఎక్కడైనా కావాలంటే మంచి నా క్వాలిటీ కావాలంటే మాత్రం కాంటాక్ట్ అవ్వండి ప్లీజ్ గైస్. ఎవరు కూడా ఊరికే టైం పాస్ అయితే చేయకండి ప్లీజ్. నా నంబర్ రిక్వెస్ట్ అనమాట నా సైడ్ నుంచి. వేరే వాళ్ళ గురించి నాకు తెలియదు, బట్ నా సైడ్ నుంచి ఎవరు కూడా ఊరికి టైం పాస్ అయితే కాల్ చేయకండి గైస్. మీకు సీరియస్గా మీరు కొనాలనుకుంటే మాత్రమే కాల్ చేయండి, ఎందుకంటే వాళ్ళకి చాలా పనులు ఉంటాయి కదా. సో ఓకే, ನಾನು నెక్స్ట్ చేద్దాం బ్రో. ఇది ಹೇಳಿ, ಇದು ನೋಡಿ ಬ್ರೋ, ನೀವೇ ಹೇಳಿ ಹಿಂಗಿದೆ ಬ್ರೋ. ಸಾಕಾಗಿದೆ ಬ್ರೋ, ಸಾಕಾಗಿದೆ ಬ್ರೋ. ಏನು ಕಲರ್ಸ್ ಬ್ರೋ, ಎಷ್ಟು ಬ್ರೋ ಇದು? ಏನಾಗುತ್ತೆ TML ಇದು ರೆಡ್ TML ಏನು? ಇದು VIP ಗ್ರೇಡ್ ಹೇಳ್ಬೋದು ಬ್ರೋ. ಇದು VIP ಗ್ರೇಡ್. ಇದೆಲ್ಲ VIP ಸೂಪರ್ VIP ಗ್ರೇಡ್ ಹೇಳ್ಬೋದು. ಈ ಟ್ಯಾಂಕ್ ಅಲ್ಲಿ ಇರೋದೆಲ್ಲ ಐತೆ ಸೇಮ್ ಕ್ವಾಲಿಟಿನೇ. ಅದು ಇನ್ನ ಪಂಪ್ ಮಾಡ್ಬೇಕು ಫಿಶಸ್, ಇನ್ನ ಸ್ಟ್ರೆಸ್ ಇಂದ ಆಚೆ ಬರ್ಬೇಕಷ್ಟೇ. ಇನ್ನು ತುಂಬಾ ಬರಬೇಕಲ್ಲ ಇನ್ನು. ಹೌದು ಬ್ರೋ, ನೀವು ನೋಡಬಹುದು ಟ್ಯಾಂಕ್ ಸ್ಪೇಸ್ ಎಷ್ಟು ಕೊಟ್ಟಿದೀವಿ ನಾವು ಅಷ್ಟೇ. ಗೈಸ್ జస్ట్ 6 ఇంచెస్ కి నా చేంజ్ చేస్తున్నారా? ఇంతే అన్నమాట. చూడండి ఇంతే ఇచ్చారనమాట. సో క్వాలిటీ మాత్రం సూపర్ ఉంది. బట్ ఇంకో మనం పెద్ద స్పేస్ ఇచ్చామనుకోండి. ఆల్రెడీ మీకు తెలుసు కదా, నా వీడియోలో పాత వీడియోలో చూసారు, పెద్ద స్పేస్ ఎలా గ్రో అవుతుందని చెప్పాను కదా నేను ఆల్రెడీ మీకు. సో చూసుకుందాం ಬ್ರೋ. ಇದು ಬ್ರೋ ಎಲ್ಲ VIPs ಅಲ್ಲ? ಎಲ್ಲ VIPs ಬ್ರೋ. ನಾವು ಇದು ಸೆಲೆಕ್ಟೆಡ್ 53 ಪೀಸಸ್ VIPs. ಅದರಲ್ಲಿ ಆಲ್ರೆಡಿ 20 ಫಿಶಸ್ ಲ್ಯಾಂಡ್ ಆಗೋ ಮುಂಚೆನೇ ಸೇಲ್ ಆಗಿಬಿಟ್ಟಿದ್ದು. ಸರಿ ಬ್ರೋ, ಇದರಲ್ಲಿ ಪ್ರೈಸ್ ಎಷ್ಟು ಆಗುತ್ತೆ? ಇದೆಲ್ಲ 5000 rupees ಬ್ರೋ. ಯಾವ್ದು ತಗೊಳ್ಳಿ 5000 rupees. వచ్చేసరికి 5000 అండి గైస్. సో ఇక్కడ ఈ ట్యాంక్లో ఏవైతున్నాయో వచ్చేసరికి 5000. ఓకేనా, సో మీరు ఇక్కడ స్క్రీన్ షాట్ తీసుకొని ఆన్లైన్ అడగండి. ఓకే, సో ఇవన్నీ కూడా 5000 అన్నమాట. సూపర్ ఉన్నాయి గైస్. ಯಾರೋ ತಗೊಂಡು ಕಾಂಪಿಟೇಷನ್ಗೂ ಪಾರ್ಟಿಸಿಪೇಟ್ ಮಾಡಬೇಕಂದ್ರೆ ನಾವು ಕಾಂಪಿಟೇಷನ್ ಮಾಡ್ಕೊಂಡು ಗ್ರೂಮ್ ಮಾಡ್ಕೊಂಡು ಹಾಕ್ಬೋದು. ಹೌದು, ನಾವು ಕಾಂಪಿಟೇಷನ್ಸ್ ಇದ್ರೆ ನಾವು ಲಿಂಕ್ಸ್ ಎಲ್ಲ ಕಳಿಸ್ತೀವಿ, ಪಾರ್ಟಿಸಿಪೇಟ್ ಮಾಡ್ಬೋದು ಆರಾಮಾಗಿ. ఫ్రెండ్స్ ఇక్కడ చూస్తున్నా, ఇది కూడా మనం ఫస్ట్ చూసాం కదా, సేమ్ అదే ఉందన్నమాట క్వాలిటీ కూడా. ఇది కూడా ఇది సూపర్ ఉంది. ఇవన్నీ VIP గ్రేడ్స్ గైస్. సో ఇది చూస్తున్నారా బ్రో, ఇదంతా ಸ್ಪಿಟ್ಟೆಡ್ ಆಗಿದೆ ಪರ್ಲ್ಸ್ ಎಲ್ಲ. ಹೌದು ಬ್ರೋ, ಅದು ಸ್ಪೈಡರ್ ಮಾರ್ಕಿಂಗ್ಸ್ ಅಂತ ಹೇಳ್ತಾರೆ. ಅದು ಅದೆಲ್ಲ ಜಾಸ್ತಿ ಬರಲ್ಲ, ಅದು ಬರೀ 40 ಡಿಗ್ರಿ ಬ್ಲಡ್ అనేది ಬರೋದು, ಅದಕ್ಕೆ ಅದು 40 ಡಿಗ್ರಿ ಅಂತ ಕ್ರಾಸ್ ಬ್ರೀಡ್ ಅದು ಅದಕ್ಕೆ. ఓకే ఫ్రెండ్స్, ఏంటంటే దీనికి వచ్చేసరికి వీక్ చూస్తున్నారు కదా, పోయింగ్ అన్ని కూడా మర్జ్ అయినా అంటే ఒకదానికి ఒకటి కనెక్ట్ అయ్యింది అనమాట. మర్జ్ అంటే కాదు, ఇండివిజువల్ పర్ల్స్, బట్ ఏంటంటే ఒకదానికి ఒకటి కనెక్ట్ అయ్యింది అనమాట. బట్ దీనికి వచ్చేసరికి క్లీన్గా అబ్జర్వ్ చేయండి, ఆ పర్లింగ్ అనేది ఒకదానికి అయితే అటాచ్ అయితే లేదన్నమాట. సో దీన్ని మనకి స్పైడర్ మార్కింగ్ అంటారు. ఓకేనా, సో ఇది ప్రైస్ బ్రో. ಇದೆಲ್ಲ 5000 rupees ಸ್ಟಾರ್ಟಿಂಗ್ ಬ್ರೋ. ಯಾವ್ದಾದ್ರು ತಗೊಳ್ಳಿ 5000 rupees. సో గైస్ చూస్తున్నారా, ఏదైనా తీసుకోండి 5000 అంటున్నారు. సో సూపర్ చేస్తున్నారు గైస్ ఈసారి. ಓಕೆನಾ, ಸೊ ಬ್ರೋ ಇವಾಗ ಹೇಳಿ ನಮಗೆ, ನೀವು ನಮ್ಮ ಕಸ್ಟಮರ್ಸ್ಗೆ ನಮ್ಮ ಸಬ್ಸ್ಕ್ರೈಬರ್ಸ್ಗೆ ಏನು ಆಫರ್ಸ್ ಕೊಡ್ತೀರಾ ಏನಂತ? ನೀವು ಔಟ್ಸೈಡ್ ಬೆಂಗಳೂರು ಇದ್ರೆ ನಾವು ಶಿಪ್ಪಿಂಗ್ ಫ್ರೀ ಮಾಡಿಕೊಡ್ತೀವಿ. ಬೆಂಗಳೂರಿಂದ ಇದ್ರೆ ನೀವು ಬನ್ನಿ ತಗೊಳ್ಳಿ, ಅದು ಶಿಪ್ಪಿಂಗ್ ಪ್ರೈಸ್ ನಾವು ರೆಡ್ಯೂಸ್ ಮಾಡ್ತೀವಿ. ಇಲ್ಲಾಂದ್ರೆ ಬೆಂಗಳೂರಲ್ಲಿ ಇದ್ರೆ ನೀವು ಪೋರ್ಟರ್ ಮಾಡಬೇಕಂದ್ರೆ ಸ್ಕ್ರೀನ್ಶಾಟ್ ಕಳಿಸಿ ನಾವು ಪೋರ್ಟರ್ ಚಾರ್ಜಸ್ ಪೇ ಮಾಡಿ ಯಾವ ಪ್ರೈಸ್ వీడియోలో ಹೇಳಿದೀವಿ అಷ್ಟೇ ప్రైస్ ఇంద ನಿಮಗೆ ಶಿಪ್ಪಿಂಗ್ ఫ్రీ ಮಾಡಿಕೊಡ್ತೀವಿ. ఫ్రెండ్స్ ఏమని చెప్తున్నారంటే వాళ్ళు మన సబ్స్క్రైబర్స్కి వచ్చేసి షిప్పింగ్ అనేది ఫ్రీ ఇస్తారంట. ఓకే, అర్థమవుతుంది కదా, షిప్పింగ్ అనేది ఫ్రీ ఇస్తారంట. మన సబ్స్క్రైబ్ అంటే మన ఛానల్ అయితే చూపించాలన్నమాట, స్క్రీన్ షాట్ సబ్స్క్రైబ్ చేసుకుంటే అప్పుడైతే మనకి వాళ్ళు ఫ్రీ డెలివరీ అయితే ఇస్తారనమాట. ఇన్ కేస్ బెంగళూరులో ఉంటే మాత్రం మనకి ఆ షిప్పింగ్ ఛార్జ్ ఏదైతే ఉందో అది లెస్ చేసి ఇస్తారనమాట వాళ్ళు చెప్పిన ప్రైస్కి. ఓకేనా, సో చూస్తాను కదా ఫామ్, ఒకసారి మొత్తం ఇంకోసారి మనం మొత్తం క్లియర్ చేసుకున్నాం ఫామ్ని. సో యాక్చువల్లీ ఇది నాకు చాలా బాగా నచ్చింది ఇది. ఓకేనా, ఫస్ట్ అయితే చాలా బాగా నచ్చింది. ఓకే, మనం మొత్తం ఒకసారి అయితే ఒక లుక్ అయితే వేసుకున్నాం మన ఫామ్ మీద. ಇದು ಫುಡ್ ಇದೆ, యాక్సెసరీస్ ಎಲ್ಲ ಬ್ರೋ, ಬರೀ ಫುಡ್ ಇದೆ. ಫುಡ್ಸ್ ಏನಿದೆ ಬ್ರೋ? ಫುಡ್ ಟೊಡಾಕ್ಸ್ ಅಂಡ್ ಪೆಲೆಟ್ಸ್. ಇದು ಬನ್ನಿ ಒನ್ ಆಫ್ ದ ಫೇಮಸ್ ಸೆಲ್ಲರ್ ಇನ್ ದ ಥೈಲ್ಯಾಂಡ್. ಇವ್ರು ಬನ್ನಿ ಕಾಂಪಾಸ್ ಸೇಲ್ ಮಾಡೋದು, ಈ ಬ್ರೀಡರು. ತುಂಬ ಚೆನ್ನಾಗಿರುತ್ತೆ ಫುಡ್, ಇದು ಟ್ರೈ ಮಾಡಿ. ನಾವು ಫಸ್ಟ್ ಟೈಮ್ ತೊಗೊಂಡು ಬಂದಿರೋದು, ನಮಗೂ ನೀವು ರಿಸಲ್ಟ್ ನೋಡ್ಬೋದು. ಮೋಸ್ಟ್ ಆಫ್ ದ ಸೆಲ್ಲರ್ಸ್ ಥೈಲ್ಯಾಂಡಲ್ಲೇ ಇದೇ ಫುಡ್ ಯೂಸ್ ಮಾಡೋದು ಕಾಂಪಿಟೇಷನ್ಸ್ಗೆಲ್ಲ. 100% ರಿಸಲ್ಟ್ ಬರುತ್ತೆ ಬ್ರೋ. ಹೆಡ್ ಬರುತ್ತೆ, ಕಲರ್ ಬರುತ್ತೆ, ಎಲ್ಲ ಇದೆ ಫುಡ್. అంటే ఈ ఫుడ్ అయితే ఉందా, సో ఈ ఫీడ్ని అయితే అన్నిటికీ ఫీడ్ చేస్తున్నారంట. చూసుకోండి, ಸೊ మీకు ಕಾವಾలంటే తీసుకోండి. ఇప్పుడు ಎಷ್ಟು ಬ್ರೋ ಒಂದು ಪ್ಯಾಕೆಟ್ ಎಷ್ಟಾಗುತ್ತೆ? ನೀವು ನೋಡಬಹುದು, ನಾವು 2 ದಿವಸ ಅಲ್ಲಿ ನೆನ್ನೆ ಸ್ಟಾರ್ಟ್ ಮಾಡಿರೋದು. ಒಂದು ಫುಲ್ ಪ್ಯಾಲೆಟ್, ಇದು ಫುಲ್ ಪ್ಯಾಕೆಟ್ ಹೋಗ್ಬಿಟ್ಟಿದೆ ಎಂಟಿ ಆಗಿ. 100 grams. ಪ್ರೈಸ್ ಎಷ್ಟು ಬರುತ್ತೆ? 100 grams ಇದು 900 rupees ಆಗುತ್ತೆ. ಇದು 100 grams ಬರುತ್ತೆ, 900 rupees ಆಗುತ್ತೆ ನಮಗೆ. ಪ್ರೋಟೀನ್ ಎಲ್ಲ ಹೆಂಗಿರುತ್ತೆ? ಇದು ಪ್ರೋಟೀನ್ ಎಲ್ಲ ಸೀಕ್ರೆಟ್ ಬ್ರೋ, ಫಾರ್ಮ್ ಫೀಡ್. ಇದು ಪ್ರೋಟೀನ್ ಎಲ್ಲ ಬರಲ್ಲ, ನೀವು ಟ್ರೈ ಮಾಡ್ಬೋದು. ಆಲ್ಮೋಸ್ಟ್ ನಾವು ತಂದಿರೋ 50 ಪ್ಯಾಕೆಟ್ಸ್, ಇವಾಗ ಮಿಕ್ಕಿರೋದು ಇಷ್ಟೇ, ಒಂದು 6 ಪ್ಯಾಕೆಟ್ ಇದೆ ಅಷ್ಟೇ. ಫಸ್ಟ್ ಬೈ ಫಸ್ಟ್ ಸರ್ವ್ ಅಷ್ಟೇ, ಎಲ್ಲ ಸೇಲ್ ಆಗಿಬಿಟ್ಟಿದೆ. ಓಲ್ಡ್ ಕಸ್ಟಮರ್ಸೇ ತೊಗೊಂಡ್ಬಿಟ್ರು,
ಅವರೇ ಯಾರು ತೊಗೊಂಡಿದ್ದಾರೆ ಅವ್ರು ತಿರ್ಗಾ ತೊಗೊಂಡು ಸ್ಟಾಕ್ ಬಿಟ್ಟಿದ್ದಾರೆ. ಇವಾಗ ಬರೀ 6 ಪೆಲೆಟ್ಸ್ ಇದೆ ಅಷ್ಟೇ. ಯಾರು ಬೇಕಂದ್ರೆ ಬೇಗ ತೊಗೊಂಡ್ಬಿಡಿ ಅಷ್ಟೇ. ಅದು ಕೊರಿಯರ್ ಸಪ್ರೇಟ್ ಆಗುತ್ತೆ, DTDC ಕೊರಿಯರ್ ಹೋಮ್ ಡೆಲಿವರಿ ಆಗಿಬಿಡುತ್ತೆ ಫುಡ್. ಹೌದು, ಫಿಶ್ ತೊಗೊಂಡ್ರೆ ಬಾಕ್ಸ್ ಎಲ್ಲ ಕಳಿಸ್ತೀವಿ. ಬರೀ ಫುಡ್ ಬೇಕಂದ್ರೆ నిಮಗೆ కొరియర్ ಮಾಡಿಬಿಡ್ತೀವಿ. గైస్ చూస్తున్నారు కదా, ఫుడ్ అయితే మనకు DTDC వేస్తారు అనమాట, కొరియర్ లేదా ప్రొఫెషనల్ కొరియర్ కూడా వేస్తారు. బట్ ఇంకోటి ఏంటంటే మీరు ఇన్కేస్ ఫిష్ తీసుకున్నప్పుడు ఫిష్తో పాటు తీసుకుని అనుకోండి, మీకు షిప్పింగ్ చార్జ్ అనేది ఫ్రీగా ఉంటుంది. ఓకేనా, సో అర్థం చేసుకోండి. అండ్ చూసుకోండి, ఫ్లవర్స్ అన్ని కూడా నాకైతే చాలా చాలా బాగా నచ్చాయి అనమాట. అండ్ ఇంకొక విషయం ఏంటంటే ప్రతి టైం మీరు అబ్జర్వ్ చేయొచ్చు, యా టైం కూడా మనం లైటింగ్ అనేది ఇవ్వలేదు అనమాట. ఓన్లీ మనం లైట్ లేకుండా ఓన్లీ ఈ రూమ్ లైట్తోనే మనం అన్ని చూపించాం గైస్. ఓకేనా, సో ఇక్కడ మీరు కంపేర్ చేసుకోవచ్చు క్వాలిటీ ఏంటి, ఎలా ఉంటుంది ఏంటి అని చెప్పి. ఓకే గైస్, సో ఇది అన్నమాట ఈరోజు ఈ వీడియో మీకు నచ్చింది అనుకుంటున్నాను. ప్లీజ్ నచ్చితే మన ఛానల్ లైక్ చేసి సబ్స్క్రైబ్ చేసుకోండి. అండ్ బ్రదర్, థ్యాంక్ యూ ఫర్ allowing us to do video. Any time this is your farm, you are any time welcome. Kindly subscribe ಮಾಡಿ, share ಮಾಡಿ video. Thank you. Okay bro, okay guys, okay. So thank you bro, thank you so much. Thank you so much. We'll meet next time. Okay. Sure. Okay, bye. ఫ్రెండ్స్, యాక్చువల్లీ వీడియో అంటారా బాయ్ చెప్పి మళ్ళీ ఇంకోసారి వీడియో స్టార్ట్ చేస్తున్నాను అనుకోకండి. ఒకటి ఏంటంటే నేను చెప్పాను కదా ఇంకోటి తీసుకోవాలనిపిస్తుందని, బట్ ఏంటంటే నాకు మళ్ళీ వద్దనిపించింది అనమాట. సో వెళ్తున్నాను, బట్ నాకైతే మనసు అయితే లేదనమాట. సో కంపల్సరీగా ఏదో ఒకటి తీసుకోవాలి అనిపిస్తుంది నాకు. సో అందుకని చెప్పి అయితే నేను ఒకటైతే సెలెక్ట్ చేసుకున్నాను. ఓకేనా, సో నేను సెలెక్ట్ చేసుకున్న ఫిష్ వచ్చేసరికి ఈ రేక్లో కనిపిస్తుంది కదా. సో ఇక్కడ కింద ఉంటుంది మీకు